ଗତ 2-3 ଦିନ ହେଲା ଲଗାତାର ଭାବରେ ବର୍ଷା ହେବା ଫଳରେ ଲକ୍ଷ୍ମୀଯୋର ଏବେ ଫୁଲିଛି ଏବଂ ତାର ଦୁର୍ଦ୍ଦଶା ଭୋଗୁଛନ୍ତି ଲକ୍ଷ୍ମୀଯୋରର ତଳିଆ ଅଞ୍ଚଳରେ ରହୁଥିବା ପରିବାରଗୁଡ଼ିକ। ଆପଣମାନେ ଚିତ୍ର ଦେଖୁଥିଲେ। ବର୍ତ୍ତମାନ ଆମେ କିଛି ପ୍ରତିକ୍ରିୟା ନେବା, କେମିତି ହିସାବରେ ଅଛନ୍ତି, ଯେହେତୁ ଘରଗୁଡ଼ିକ ଏବେ ଜଳବନ୍ଦୀ ଅବସ୍ଥାରେ ଅଛି, ଘରରେ ପାଣି ପଶିଛି, ସବୁ ଆସବାବପତ୍ର ପାଣିରେ ଭାସୁଛି। ମ୍ୟାଡ଼ାମ୍, କ'ଣ କହିବେ, ଘରେ କେତେ ପାଣି ପଶିଛି? 2 ଫୁଟ ପାଣି ହାତେ ଅଛି। କେମିତି ହିସାବରେ ଅଛନ୍ତି? କେମିତି ହିସାବ କ'ଣ କରିବୁ? ପାଣିରେ ଅଛୁ, ଆଉ କୁଆଡ଼େ ଯିବୁ? ଖାଇବା ପିଇବା କେମିତି? ଖାଇବା ପିଇବା ନି ଖାଇବାର, କୌଣସି ପ୍ରଶାସନ ବି ଏତ୍କି ବେଲ୍ ହେଲାନ, କିଏ ବି ନି ପହଞ୍ଚବାର ଏନ୍କି। ଆର୍ ଯଦି ଆଗାମୀ ଦିନରେ ଏନ୍ତା ହେଲା ବେଲେ ଆମେ ରାଜରାସ୍ତାକେ ଓହ୍ଲାମୁ। କେତେ ଦିନ ହେଲାଣି ପାଣି ପଶିଲାଣି? ଏଇଟା ଲଗାତାର ତ 3 ଦିନ ଏନ୍ତା, ବୋଲେ, ଆଜି ବେଶୀ ହେଇଛେ, ବାକି ସେଟା ଟିକେ ଟିକେ କମ୍ ଥିଲା। ଆଜି ଯେନ୍ଟା କି ଆମେ ଟୋଟାଲ ଆର୍ କିଏ କୌଣସି ଆଡ଼େ ତାର୍ ମାନେ ଯେଇ ନି ପାରଲୁ, ନିଜର ଜୀବନକେ ବିକ୍ରି କରି ଆମେ ହେବାଟୁ ଝରକା ବାଟୁ ଆମେ ବାହାରକେ ବାହାରିଛୁ। ହଁ। ପ୍ରଶାସନ ତରଫରୁ ମ୍ୟୁନିସିପାଲିଟିକୁ? ନାଇଁ, କୌଣସି ବି ବ୍ୟକ୍ତି ବି, ଆଜ୍ଞା ମାନେ କି କେହି ବି ନି ଆବାର। କାହାକୁ ଜଣେଇଥିଲେ, ଫୋନ କରିଥିଲେ? ଆଜି ତ ଆମେ କାହାକେ ଫୋନ ଆମେ ନି କରି ଆଜ୍ଞା କାହାକୁ। ସ୍ଥାନୀୟ କାଉନସିଲର ତ ଥିବେ? କାଉନସିଲର ତ ନି ଆସବାର୍ ତାହେଲେ, ସେ ମୁଇଁ ତ ନାଇଁ ଦେଖି, ମୁଇଁ ଘରେ ଆଡ଼େ ଥିଲି। କାଉନସିଲରକେ ମାନେ କହିଥିବେ, ପିଲାମାନେ କହିଥିବେ। ଜଳବନ୍ଦୀ ଅବସ୍ଥାରେ ଲୋକେ ରହିଛନ୍ତି ଏବଂ ତାଙ୍କର ଯାହା କହିବା କଥା ହେଲା, ସେ ବର୍ତ୍ତମାନ ସୁଦ୍ଧା ଏ ଅଞ୍ଚଳର ଯେ ସ୍ଥାନୀୟ ଜନପ୍ରତିନିଧି ଅଛନ୍ତି, ସେ ବର୍ତ୍ତମାନ ସୁଦ୍ଧା ଏ ଅଞ୍ଚଳକୁ ପହଞ୍ଚି ନାହାନ୍ତି। ଆଉ କିଛି ମାଆମାନେ ଅଛନ୍ତି, ତାଙ୍କର ଟିକେ ପ୍ରତିକ୍ରିୟା ନେବା ଏବଂ ପଚାରି ବୁଝିବା। କେତେ ଦିନ ହେଲାଣି ଏ ଅଞ୍ଚଳରେ ପାଣି ପଶିଛି? ଇନ ହେଲାନ 4-5 ଦିନ। ହଁ, ପାଏନ୍ ଢୁକୁଛେ ଆମର୍ ଘର୍ ମାନେ। ହେଟା ଦେଖୁନ୍, କେତେ କେତେ ପାଏନ୍। ଆମେ ରହି ପାରବାର୍ ନି କିଛି ନି, ଦିନେ ବି ନି ରହି ପାରଛୁଁ ଆର୍ ରାତି ବି ରହି ନି ପାରଛୁଁ। ହଁ, ନାଇଁ ହେଲେ ତ ହେନ ଏକା ବସ୍ମୁ ଏକା। ଆନ୍ଦୋଳନ କର। 4-5 ଦିନ ହେଲାଣି କହୁଛନ୍ତି ପାଣି ପଶିଛି। ହଁ। ରନ୍ଧାବଢ଼ା କାମ କେମିତି କରୁଛନ୍ତି? ରନ୍ଧାବଢ଼ା କେନ୍ତା, ଇନ ସେନ ତ ଖାଉଛୁଁ, ଆର୍ ରନ୍ଧାବଢ଼ା ଘରେ କରି ପାରବ? ହେତେ ହେତେ ପାଏନ୍ ଦେଖ ତ, ହେଟା ଘର୍ ବୁଡ଼ି ଯାଇଛେ ଯେ। ଆମେ ରାତି 10-11 ବଜେ ଘର୍ ଛାଡ଼ି ଛାଡ଼ି ପଲଉଛୁଁ, ରହି ତ ପାରବାର୍ ନି ବନ୍ୟା ଆସିଗଲେ। ଜଳ ନିଷ୍କାସନ କରିବା ପାଇଁ କେହି ଆସିନାହାନ୍ତି ବର୍ତ୍ତମାନ ସୁଦ୍ଧା? ନାଇଁ, କାଲି ଆଇଥିଲେ, ଆଜି ନି ଆବାର୍। ଘରେ ବର୍ତ୍ତମାନ କେତେ ପାଣି? ଘରେ ତ ମୋର୍ 5 ଫୁଟ ପାଏନ୍ ଅଛେ। ଏହା ଦେଖ, କାନ୍ଥି ଦେଖ କେତେ ଭିଜିଛେ, 5 ଫୁଟ ପାଏନ୍ ଘରେ। ଆପଣଙ୍କ ଘରେ ବି ପାଣି ପଶିଛି? ହଁ, ଆମର୍ ଘରେ ପାଣି ପଶିଛି। କେତେ ପାଣି ଅଛି? ଆଁଠେ ପାଣି। ଆଁଠେରେ ଇଟା ଆଜ୍ ତ 12 ବଜେନୁ ଇଟା ଏନ୍ତା ହେଇଛେ। ହଁ। କୋଉଠି ରହୁଛନ୍ତି ତାହେଲେ? ଆମର୍ ଘର ଇହାଦେ ଏଟା। ଇହାଦେ ଇଆଡ଼େ ସିଆଡ଼େ ଅଛୁ, ବୁଲୁଛୁ। କାହାକୁ କହିଛନ୍ତି? କାଉନସିଲର ଆସିଛନ୍ତି? ହଁ, କାଉନସିଲର କାଲି ଦେଇଥିଲେ ଯେ ବ୍ରିଜ୍ ହଉ ବୋଲିକରି କହେଲୁ। ଇ ବ୍ରିଜ୍ ହେବା ବେଲେ ଆର୍ ନି ପଶେନି। ଯଦି ବ୍ରିଜ୍ ନୂଆ କରି ତିଆରି କରାଯାଏ, ତାହେଲେ ପାଣି ଆର୍ ପାଣି ନି ପଶେ। ଆଚ୍ଛା। ଏଇଆ ଆପଣଙ୍କର ଦାବି? ହଁ, ଦାବି। ନିଶ୍ଚିତ ଭାବରେ ଯେହେତୁ ଲୋକେ କହିବା କଥା ଯେ ଏ ଯେଉଁ ଲକ୍ଷ୍ମୀଜୋର ବ୍ରିଜ୍ ଯାଇଛି, ଏ ବ୍ରିଜ୍ ଯଦି ଆଉ ଟିକେ ବଡ଼ ହିସାବରେ ତିଆରି କରାଯିବ, ଲକ୍ଷ୍ମୀଜୋରକୁ ଆଉ ଟିକେ ଭଲ ହିସାବରେ ଯଦି ଉନ୍ନତିକରଣ କରାଯିବ, ତେବେ ଏ ଯେଉଁ ଅଞ୍ଚଳରେ ପାଣି ପଶୁଛି ତାହା ଏ ପରିସ୍ଥିତି ସୃଷ୍ଟି ହେବ ନାହିଁ, ଲୋକେ ଅସୁବିଧା ମଧ୍ୟ ଭୋଗିବେ ନାହିଁ। ବଲାଙ୍ଗୀରରୁ ବୀରେନ ନାଗ, ଯୁବା ଚେହେରା।